ລົດມາສົ່ງເຫຼັກເພີ່ມອີກພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງເນາະ. ບອຍສັ່ງເຫຼັກມາເພີ່ມອີກເນາະ. ດຽວຊິເອົາບິນໃຫ້ເບິ່ງ. ສັ່ງເຫຼັກມາເພີ່ມອີກຈ້າ ເຫຼັກໄມ່ພໍ. ບອຍຈະເອົາບິນໄປຂຶ້ນໃສ່ເນາະ. ມາເພີ່ມອີກສີ່ເສັ້ນ. ເຫຼັກມາເພີ່ມອີກ 10 ເສັ້ນພີ່ນ້ອງ. ນີ້ ທີ່ເຫຼືອຫຼັງຄານະ ຄືໃຫ້ອອກໄປສົ່ງຢູ່ນາເນາະ ໄປສົ່ງໃຫ້ພໍ່ເຖົ້າເລີນເຮັດພຸ້ນລະ. ອອກໄປສົ່ງຢູ່ນາຕໍ່ເລີຍພີ່ນ້ອງນະ. ເຂົາເຈົ້າໄປສົ່ງຂ້າງໜ້າກ່ອນ. ນີ້ສັ່ງມາອີກແລ້ວ ໝົດໄປອີກ 2,440 ບາດ 2,740 ບາດພີ່ນ້ອງ. ນີ້ຄືບິນຂອງວັນນີ້ເນາະ. ແຕ່ລະມື້ກໍສັ່ງເພີ່ມເລື້ອຍໆ ພີ່ນ້ອງ. ອີ່ຫຍັງບໍ່ຄົບກໍຕ້ອງໄດ້ຊື້ເນາະ. ເຮັດໄປນຳສັ່ງໄປນຳ ເພາະວ່າຄັນສັ່ງມາບາດດຽວມັນເຫຼືອເນາະ. ຕ້ອງເຮັດໄປນຳສັ່ງໄປພ້ອມ. ຫຼາຍຢ່າງພີ່ນ້ອງ ທັງປູນ ທັງເຫຼັກເນາະ. ເອົາມາເພີ່ມອີກສີ່ເສັ້ນ. ທີ່ຈິງນະ ເຮົາ ບອຍສັ່ງມາແລ້ວ ອັນນີ້ເຂົາເຈົ້າມາສົ່ງຄືນພີ່ນ້ອງ ເພາະວ່າເຂົາເອົາມາໃຫ້ຜິດເນາະ. ບອຍສັ່ງໜາ 1.2 ເຂົາໄປເອົາ 1.0 ມາໃຫ້ ແລ້ວກໍເອົາໃຫ້ມາບໍ່ຄົບສາມເສັ້ນ ກໍເລີຍໄດ້ຄືນເຂົາເຈົ້າໄປ ແລ້ວເຂົາເຈົ້າມາສົ່ງໃຫ້ໃໝ່ ອັນນີ້ສີ່ເສັ້ນ. ຕ້ອງໄດ້ເບິ່ງນຳພີ່ນ້ອງ ແຕ່ລະມື້ຄັນບໍ່ເບິ່ງນຳເຂົາມາສົ່ງເຫຼັກນີ້ຄືບໍ່ໄດ້ເນາະ ເພາະອະໄລເຂົາສົ່ງມາບໍ່ຄົບ. ອັນນີ້ໜາ 1.2 ບອຍໃສ່ໜາຄືກັນເບິດພີ່ນ້ອງ 1.2 ເບິດເນາະ. ອັນນີ້ຍັງບໍ່ຄົບເດ້ພີ່ນ້ອງ ສັ່ງເຂົາ ນັອດນະບໍ່ໄດ້ອີກແລ້ວ. ເຫຼັກນະກໍບໍ່ໄດ້ ໄດ້ແລ່ນລົງໄປຊື້ຢູ່ນາຄຳພຸ້ນ. ສະຫຼຸບໄດ້ໄປຊື້ເອງຄືເກົ່າພີ່ນ້ອງ ຢູ່ຮ້ານເຂົາເຈົ້າບໍ່ມີ. ມື້ນີ້ເປັນມື້ທີສອງ ຊ່າງມາເຮັດງານໃຫ້. ຊ່າງກໍບໍ່ມີວຽກມື້ນີ້ພີ່ນ້ອງ ຫຼິ້ນສ່ຽວບາດນີ້ ພາກັນເອົາເຫຼັກມາຫຼິ້ນສ່ຽວບາດນີ້. ເອົາ ຊ່າງມາກໍໄດ້ຖ້າເບາະ ຖ້າເຫຼັກມາສົ່ງ ຈົນໄດ້ໄປຂ້ອງກະປອມເບາະ. ໄດ້ຢູ່ກະປອມ 30 ໂລ ປາດ ໄປແປັບດຽວໄດ໋. ໂອ້ໂຫ ໂອ້ ຊ່າງໄປຂ້ອງກະປອມມາພີ່ນ້ອງ. ຖ້າເຫຼັກ ບອຍໄປຊື້ເຫຼັກມາໃຫ້ແລ້ວ ເພິ່ນລົງໄປຂ້ອງກະປອມ ໄດ້ກະປອມກ້າສອງໂຕ ກະປອມຄໍແດງສອງໂຕ. ໄປແປັບດຽວເນາະ ໄປເຫິງແຮງບໍ່ໃຫ້ເວົ້າ. ສະຫຼຸບມື້ນີ້ເຮັດຫຍັງຊ່າງ? ມັດເສົາແລ້ວກໍມັດທີ່ເສົາໄວ້ ຕັ້ງເສົາໄວ້. ລາວຊິມັດເຫຼັກປອກ ແລ້ວກໍເທເສົາໄວ້ ແລ້ວກໍຕັ້ງເສົາໄວ້ພີ່ນ້ອງ. ມື້ນີ້ລາວຊິເຮັດອັນພວກເສົາພວກຄານກ່ອນເນາະ. ສະຫຼຸບເຂົາມາສົ່ງໃຫ້ກໍຍັງນັອດຍິງໄມ້ອີກ ດຽວຊິໄດ້ແລ່ນລົງໄປຊື້ອີກ ລົງຫຼົບໄປໃໝ່. ຕັ້ງເສົາໄວ້ແລ້ວ ແລ້ວກໍໂອ້ ຂ້າວໄວ້ ໄດ້ຢູ່ຮົ່ມແດ່. ອໍ ເອົາເສົາກ່ອນເນາະ ກໍ່ເສົາຂຶ້ນກ່ອນ ແລ້ວຈັ່ງຍົກໂຄງເນາະ ຍົກໂຄງມຸງຫຼັງຄາໄວ້ ມັນຈັ່ງບໍ່ແດດເນາະ ຈັ່ງກໍ່ນຳຫຼັງ. ຈັ່ງບໍ່ຢ້ານຝົນຮຳລາວ. ເມື່ອເມຍຮ້າຍອີກເດ້. ດຽວທາງໃດທ່ຽງ ເອົາທາງໃດທາງໜຶ່ງທ່ຽງ ເອົາທາງເຈົ້າ. ຕ້ອງເບິ່ງເດ້ພີ່ນ້ອງ ວ່າມັນແມ່ນໜາ 1.2 ຢູ່ບໍ່? ແມ່ນຢູ່ ຕ້ອງເບິ່ງນຳເຂົາຜູ້ມາສົ່ງ. ຖ້າເບິ່ງພີ່ນ້ອງ ມື້ນີ້ຊ່າງເຂົາເຈົ້າຊິ ຊ່າງເຂົາເຈົ້າຊິເຮັດອັນເທເສົາເນາະ ເທເສົາແລ້ວກໍຂຶ້ນໂຄງມຸງຫຼັງຄາເນາະ. ສ່ວນແອ້ມກໍ່ແອ້ມນີ້ຄືເຂົາເຈົ້າເອົາໄວ້ເຮັດນຳຫຼັງເນາະ ເພາະວ່າຢາກໃຫ້ມັນເປັນແດດ ແດດບໍ່ມີແລ້ວກໍໃຫ້ມັນຮົ່ມກ່ອນຊີ້ນະ ຢ້ານຝົນຕົກ ກັນຝົນຕົກກ່ອນແດ່ເນາະ. ກໍໂອເຄຢູ່ພີ່ນ້ອງເນາະ ເຂົາເຈົ້າເຮັດ. ດຽວຖ້າເບິ່ງຜົນງານຊ່າງພີ່ນ້ອງ ບໍ່ແມ່ນຊ່າງບ້ານເຮົາເດ້ ເຂົາເຈົ້າມາໄກ ມາແຕ່ໜອງບົວພຸ້ນພີ່ນ້ອງ ທາງເຂມມະລາດເນາະ ຕິດໃກ້ກັບເຂມມະລາດພຸ້ນແຫຼະ ຝັ່ງໄທພຸ້ນລະ ໄກເຕີບພີ່ນ້ອງ. ກວ່າເຂົາເຈົ້າຊິຂຶ້ນມາຮອດ ມັນບໍ່ແມ່ນງ່າຍໆເນາະ. ໄມ້ນີ້ເຂົາເຈົ້າກໍຊິຕັດເນາະ. ຕັດຕໍ່ເສົາ ເຮັດເປັນປອກເສົາ. ອັນນັອດຍິງໄມ້ນະ ສອງຖົງພໍບໍ່ອ້າຍ? ສອງຖົງເນາະ. ຊິແລ້ວລົງໄປຊື້ໃຫ້ນະຄຳ. ເບີກ ໂອ້ຍ ບໍ່ຍາກ ບໍ່ຍາກ ຊິເບີກເທົ່າໃດກໍຊິໃຫ້ດອກ ເພາະວ່າບໍ່ໄດ້ຈ້າງອັນນະເຮີ້ຍເນາະ ຄ່າກັບເຂົ້ານະ ບໍ່ໄດ້ເຮັດໃຫ້ເຂົາເຈົ້າ ພີ່ນ້ອງ ເໝົາເລີຍ. ດຽວຊິໃຫ້ເບີກຢູ່ ເບີກເທົ່າໃດ? ຄະແນນຈະເບີກ 50,000 ໃດ໋. ໄດ້ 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 ບໍ່ຍາກ ບໍ່ຍາກ ດຽວມື້ແລງໃຫ້ເບີກດອກ. ຜູ້ລະ 2,000. ອໍ ມີນ້ຳມັນທ່ຽວແຫຼະ ມີນ້ຳມັນທ່ຽວ. ເມຍບໍ່ໃຫ້ເບີກເດ້ເນາະ. ຊີວິດວ່າງແລ້ວງານນະເບິດເງິນໂລດ ຄັນຮອດເຮືອນລະເມຍເອົາເບິດ. ຮອດເຮືອນລະເມຍ ແລ້ວງານລະຄືເບິດເງິນແມ່ນບໍ່? ເມຍເອົາເບິດ. ອໍ ເມຍເອົາເບິດ. ຕອນແລ້ວງານ ເມືອເຮືອນກໍຈະໄປເຊັກ. ກະດຽວໄດ້ເງິນເມືອເຮືອນແລ້ວ ລະເມືອເຮືອນລະເງິນບໍ່ມີບໍ່ ເບິດ ເຂົາໄປເບິດ. ລະວັງເມຍເບິ່ງອັນນັ້ນ. ລະວັງເມຍເບິ່ງຄລິບເດີ. ຫູຂາດ ຫູຂາດອີກແລ້ວ. ເວົ້າໄປເວົ້າມາແລ້ວກໍມາຈົ່ມເລື່ອງເມຍອີກແລ້ວ ເບິດລະ. ນີ້ແຫຼະຊີວິດຜູ້ຊາຍນະ ມັນແນວນີ້ແລ້ວ. ເປີດໂທລະສັບເບິ່ງ ລຽນມາ ເອົ້າ ຜົວກູເດ້ພາກັນມາ ເບິ່ງໄປເບິ່ງມາ ມັນໄດ້ຍິນສຽງຢູ່ວ່າ ເມຍເອົາເບິດ. ເມຍເອົາເບິດ ເວນຫູຂາດອີກແລ້ວເນາະ. ເງິນເມຍກໍຄືເງິນເມຍ ເຂົາກໍຍັງວ່າ ເງິນຜົວກໍຄືເງິນເມຍ. ເງິນເຮົາບໍ່ມີຈັກບາດເນາະ. ຊ່ວງນີ້ກໍເປັນວຸ່ນໆແດ່ພີ່ນ້ອງ ຈັກໜ້ອຍນີ້ກໍຊິໄດ້ອອກໄປອັນນາຕໍ່ເນາະ ເພາະໄປເບິ່ງອັນຊ່າງເຮັດອັນ ພໍ່ເຖົ້າເລີນເຮັດອັນນັ້ນໃຫ້ ເຮັດຕູບໃຫ້ເນາະ. ເຮັດຫຼາຍທາງນີ້ ກໍແລ່ນໜ້າແລ່ນຫຼັງຊື້ຂອງນີ້. ອັນນີ້ຄືຄານ ຄານປອກເສົາບໍ? ມັດເສົາ ຕໍ່ເສົາ. ຕໍ່ເສົາຂຶ້ນຈັກແມັດອ້າຍ? 1 ແມັດ 50. ແມັດ 50. ມັນຈະວິດຫຼັງຄາຕົວນີ້ ຫຼັງຄາເຮືອນ. ເອົາສ່ຳພໍດີວິດເນາະ. ແລ້ວມັນເຮືອນນີ້ມັນຊິເປັນສູງເຕເບວຢູ່. ບໍ່ຍາກນະ ສູງກໍເຮັດໃໝ່ອີກຮອບໜ້ານີ້. ບອກກັນໄວ້ເດ້ວ່ານອນ ໂອ້ ສ້າງຄືເຮັດສູງເຕເບວ ສູງນຳຫຼັງຄາຕົວນັ້ນ. ເອີ ມັນສູງນຳຫຼັງຄາຕົວນັ້ນ ຢ່າມັນ ເຮັດໂລດ ເຮັດງາມຫຼາຍກໍຄົນບໍ່ຢູ່ດອກ ຄົນຊິອອກໄປຢູ່ນາເບິດແລ້ວນີ້. ໄງບໍ່ ບ້ານໄງ. ໃຜກໍອອກໄປຢູ່ນາເບິດແລ້ວໄດ໋ ຄົນແຖວບ້ານນີ້ກໍບໍ່ຄ່ອຍມີໃຜຢູ່ເຮືອນແລ້ວ. ຂ້ອຍຍັງ ລົງຢູ່ຂອງ ທ່ານເຫັນບໍ່? ອັນນີ້ເຮືອນນີ້ກໍຍັງ ເຂົາເຈົ້າບໍ່ໄດ້ຢູ່ ເຂົາກໍຊິມາຢູ່ບໍ່ເຫິງນີ້ ປວກກິນ ຄົນບໍ່ຢູ່ ໃຜກໍຢາກຢູ່ໄຮ່ຢູ່ນາເບິດແລ້ວ ອອກໄປເຮັດເຮືອນຢູ່ນາຢູ່ເບິດ ເຮັດຖຽງເຮັດເຮືອນຢູ່ນາ. ອັນນີ້ກໍເຮືອນນີ້ກໍເຮັດພໍວ່າ ພໍມີເຮືອນໄວ້ຊົນ ພໍວ່າໄດ້ຢູ່ຊື່ໆນະ. ໜີຂີ້ຝຸ່ນ ໜີຂີ້ຝຸ່ນພ້ອມ ນັ່ງຫຼິ້ນບໍ່ໄດ້ເທົ່າໜ້າບ້ານນີ້ກໍ ອັນເຮືອນອັນເຈົ້າແຕ່ກີ້ຈະຢູ່ບັນດົງຢູ່ທາງນັ້ນ ໂຄງການໃຫຍ່ໆ ສູງໆ. ແມ່ນ ໂຮງສີຫັ້ນເດ້. ອັນທາງທີ່ອອກໄປເປັນເຮືອນນີ້ບໍ່? ແມ່ນໆໆ ເຈົ້າຂີ່ກາຍໄປແລ້ວເຫັນລົດອັນ ມີໂຮງສີຢູ່ໃນນັ້ນນະ. ເລາະ ເຈົ້າວ່າຊິເລາະ ມັດດຽວຄືຕາດາວ ມັດດຽວ ໜູນາຢູ່ພຸ້ນ ປ້ຳມັນໃນທາງເລີຍເຮືອນຫີນໄປສະຫວັນ. ໃຜ ໃຜຫະ? ອັນແມ່ໃຫຍ່ເຂົາໜູນາ ເຂົາບ້ານນັ້ນ ນາໜອງພື້ນ. ລູກພໍ່ໃຫຍ່ເລີຍ. ເຮົາກໍຫາກຊິມາຢູ່ບ້ານຫວ່າງບໍ່ເຫິງນີ້ນະ ທີ່ເຮົາກໍລົງກຸງເທບ ຢູ່ກຸງເທບ ມາຢູ່ບ້ານໄດ້ປີປາຍກໍມາໄດ້ເມຍຢູ່ພີ້. ເຮົາເຮັດງານຢູ່ກຸງເທບຕັ້ງແຕ່ 16 ເຮົາເຮັດງານຢູ່ກຸງເທບ 4 ປີ ມາຢູ່ບ້ານໄດ້ປີໜຶ່ງ ປີປາຍ ແລ້ວກໍມາໄດ້ເມຍຢູ່ພີ້ ແລ້ວກໍມາຢູ່ພີ້ເລີຍ. ໄດ້ມາພໍ້ສາວງາມ ໄດ້ ບໍ່ລົງໃກ້ຢູ່ເຂດເລີຍຄັບ. ສອງເສັ້ນເນາະ ສອງເສັ້ນ ດຽວນຳ ດຽວປິດຄລິບ ຮອບໜ້າກ່ອນ ປິດຄລິບກ່ອນ ເບີກເທົ່າໃດກໍຈັ່ງວ່າກັນ ດຽວເມຍຊິເຫັນຄລິບ. ຫຼັງໄມ ຫຼັງໄມ ຫຼັງໄມເນາະ. ມີໃຜອັນນັ້ນເຊື່ອງຢູ່ບໍ່? ໂອ້ ຄັນບໍ່ເຊື່ອງແລ້ວຊິໄດ້ລົງຄລິບເລີຍ. ຢ່າໄປບອກເມຍເດ້ວ່າ ອັນ ຄັນເຈົ້າຢາກຮູ້ຈັກຂ້ອຍເຮັດເຮືອນຢູ່ໃສນະ ເບິ່ງໃນຄລິບລາວນະເດີ ຢ່າໄປບອກໄດ໋. ເມຍຮູ້ເລີຍຊິເບິ່ງຄູ່ມື້ອີກແລ້ວ ຢ້ານຜົວລອຍໄປທາງໃດເຮັດ ຢ້ານວ່າແຕ່ລະມື້ຕົວະວ່າມາເຮັດງານ ເພາະວ່າບໍ່ໄດ້ໄປເຮັດງານນີ້. ນີ້ແຫຼະພີ່ນ້ອງເນາະ ດຽວລໍຕິດຕາມເບິ່ງພີ່ນ້ອງວ່າຊິເປັນແນວໃດ. ສະຫຼຸບເຮືອນກໍໄດ້ສູງຄືຊ່າງວ່າລະ ເພາະວ່າຫຼັງຄາຕົວນັ້ນມັນສູງເນາະ ກໍຊິເຮັດໃຫ້ມັນສູງວິດນັ້ນແຫຼະ. ບໍ່ ສ່ວນຫຼັງຄາຊ້ອນກໍບໍ່ວ່າຢາກໃສ່ເຊີລ່າຈັກຫົກແຜ່ນ ສ່ວນຂ້າງມັນຕ່ຳ ຂ້າງນີ້ສູງເດ້ອ້າຍ. ມັນເປັນແບບວ່າເຊາະຫຼັງຊ້ອນເນາະ. ແມ່ນ ຂ້າງເບື້ອງນີ້ນະຕ່ຳ ສູງເນາະ ຂ້າງເບື້ອງເທິງນະຕ່ຳ. ແມ່ນ ແລ້ວເຊີລ່າມັນຕ້ອງໄດ້ໃສ່ສ່ຳກັນບໍ່ ຫຼືວ່າ ບໍ່ແລ້ວ ໃສ່ຫຼຸດລົງ. ຮະ? ໃສ່ຕ່ຳລົງ ເຊີລ່າ. ອໍ ໃສ່ບໍ່ສ່ຳກັນເນາະ. ແມ່ນ ແຕ່ວ່າທັງພື້ນມັນນີ້ສ່ຳກັນ ແຕ່ຂອບບ່ອນຕິດທັງສີລະແມ່ນບໍ່ສ່ຳກັນ. ເອົາ ສົມມຸດຂ້າງທີ່ມັນສູງນີ້ ເອົາກໍເຈັດແຜ່ນແປດແຜ່ນກໍຈັ່ງໃສ່ ໃສ່ເຈັດແປດແຜ່ນຂຶ້ນກໍໄດ້. ເອີ ບໍ່ເອົາໜ້ອຍກວ່າຫົກຈັ່ງຊີ້ນະ ຂ້າງທີ່ມັນສູງນະ ກໍໃສ່ເຈັດແຜ່ນແປດແຜ່ນຂຶ້ນໄປເນາະ. ເຮັດແບບນັ້ນ ເຮົາກໍລືມນະ ເຮົາ ມື້ວານເຮົາຄິດວ່າມັນຊິອັນນັ້ນຄືກັນ ກໍໃສ່ເພີ່ມຂຶ້ນເປັນເຈັດແປດແຜ່ນຂຶ້ນໄປ. ເຮົາໃສ່ໜ້ອຍກວ່າຫົກກໍຊິຂີ້ຮ້າຍອີກຫັ້ນເດ. ນີ້ແຫຼະພີ່ນ້ອງ ບໍ່ ກໍຍັງບໍ່ຮູ້ວ່າມັນຊິອອກມາໂໝດໃດດອກ. ສ່ວນທາງໜ້ານີ້ລາວກໍຊິເຮັດກໍ່ເສົາຂຶ້ນໄປອີກແລ້ວ ດຽວຖ້າເບິ່ງພີ່ນ້ອງ. ເຮົາເຫັນແຕ່ພາບໃນຫົວ ມັນຊິບໍ່ຄືຕົວຈິງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ດຽວໄປຊື້ອັນນັອດມາໃຫ້ຊ່າງເນາະ. ມື້ນີ້ກໍຄືຊິແລ່ນຫົວປິ່ນອີກແລ້ວພີ່ນ້ອງ. ໄປແລ້ວພີ່ນ້ອງ ສະບາຍດີ. ຝາກເບິ່ງຄລິບ ຝາກເປັນກຳລັງໃຈເບິ່ງໂຄສະນາໃຫ້ແດ່ເດີພີ່ນ້ອງເນາະ.